ବିଭୀଷଣ ପିତା ରାମ ନାମ ମୋର ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ରାମ ନାମ ମୋର ଗୋ, ବିଭୀଷଣ ପିତା ନାମ। ମାମୁଁ ଗୋ, ସତ୍ୟ ତ୍ରେତୟା ତାପରେ କେନ୍ ଯୁଗ ବୋଲଛେ? ସତ୍ୟ ଗଲା, ତ୍ରେତୟା ଗଲା, ଆସିଗଲା ଦ୍ୱାପର। ହେନ୍ତା କେଁ? ଦ୍ୱାପର ଯୁଗରେ ମନ କାଏଁ ଜାଣିଛ କାଏଁ? କାଏଁ ହେଇଥିଲା? ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ, ପିଲା ନାମେ ଜନମ। ଭଦ୍ରସେନ ପିତା ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ନାମ। ମାମୁଁ ଗୋ, ତାପରେ କେନ୍ ଯୁଗ ଆଇବା ଗୋ? ତାପରେ ଆସିଗଲା କଲି। ହଁ। ଆର୍ ଲାଷ୍ଟ ଆସଲା କଲି। କଲି। ତତେ ଦେମି ବଲି। ମତେ କେନ୍ ଦେବତା ଖାଇବା ଗୋ? ଶୁଆ। ମତେ ତ ଦଶରା ମସିଆ କୁକୁର ବେଠା କରିଛେ। ସତେ? ମାମୁଁ ଗୋ, ହଁ। କଲି ଯୁଗରେ ମନ କାଣା ଜାଣିଛ? କାଣା? ହେ କଲି ଯୁଗରେ ନବଦ୍ୱୀପ ଠାରେ ଗୋ, ବଲ୍ଲଭୀ ନାମ ମୋର। ଲୀଳାବତୀ ମାତା ଜାଣ ମାମୁଁ ମୋର ଗୋ, ବଲ୍ଲଭ ମୋର ପ୍ରିୟର। ବଲ୍ଲଭ ମୋର ପ୍ରିୟର ମାମୁଁ ମୋର ଗୋ, ବଲ୍ଲଭ ମୋର ପ୍ରିୟର। ମାମୁଁ ଗୋ, ସତ୍ୟ ତ୍ରେତୟା ଦ୍ୱାପର କଲି ହେଲା କି ନାଇଁ? ତତେ କେନ୍ତା ଲାଗଲା ଯେ? ହେଲା କି ନାଇଁ ବୋଲଛେ? ତତେ କେନ୍ତା ଲାଗୁଛେ? ହଁ ଗୋ, ହେଲା କାଇଁ ବୋଲୁଛି? ମତେ ବି ହେଲା। ହେଲା ବୋଇଲେ କାହିଁ ଜାଣିଛ କା? ହଁ। ହେ ଚାରି ଯୁଗରେ ଚାରି ନାମ ବହି ଗୋ, ଜନେଲି ପ୍ରୀତି ମଧୁର। କୃଷ୍ଣ ମାନସରେ ପ୍ରମାଣ ଛଇ ମା ଲେଖଇ ଗୀତି ସାର। ଲେଖଇ ବିପିନ ସାର ମାମୁଁ ମୋର ଗୋ, ଲେଖଇ ବିପିନ ସାର। ମାମୁଁ ଗୋ, ମନା ହେଲା କି ନାଇଁ ଗୋ? ମନା ହେଲା କି ନାଇଁ ବୋଲଛି? ତତେ ହେଲା ବି ଲାଗଲା। ହେ, ହେ। ବୋଇଲେ ମତେ ବି ହେଇଛେ। ହେଲା ବୋଇଲେ, ତମେ ଯେନ୍ତା ମତେ ଗୋଟେ କଥାଟେ ପଚାରିଲ, ମୁଇଁ ବି ତମକୁ ଗୋଟେ କଥାଟେ ପଚାରିଲି। ଏ ମାତି, ମତେ ପ୍ରଶ୍ନ କରବୁ କି ଦର୍ଶନ କରବୁ? ପ୍ରଶ୍ନ କରମି। ପ୍ରଶ୍ନ କରବୁ? ଯେ ନା ଗୋ। ହଁ। ମା ଗୋ, ତମକୁ ଏନ୍ତା ଗୋଟେ କଥାଟେ ପଚାରିମି ବୋଲି। କାଏ କଥା? ମା, ମୁଇଁ ଜାଣେ ପଚାରେ ଯେ ନା ଗୋ। କହ ତ। ଯେ, ହଁ। ମୋର୍ ବହୁକେ ଦେଖିଛ କାଏଁ ବୋଲୁଛି? କାକେ? ମୋର୍ ବହୁକେ ଦେଖିଛ ବୋଲେ କହିଦିଅ ନାଇଁ ଯେ। ଏ ମା, ତୋର ବହୁ ତ ବହୁ କଥା। ହଏ। ତାର କାଣା ବି ନି ଦେଖବାର୍ ତେ। ଦେଖ ତ ଭାଇ, କାଇଁ କାଇଁ ଗଲା ଯେ? ମୁଇଁ ଖୁଜି ଖୁଜି, ଖୁଜି ଖୁଜି ଅଥା ହେଇଗଲି ନା ଗୋ ମାମୁଁ। ଆର୍ ଦେଖିଛ ବୋଲେ କହିଦିଅ ନା ଯେ, ଅଣ୍ଡା ଗୁଟେ ଦେବେ ଖାଇବ, ସମିଆ ହେଲା ନା, ମୁଇଁ ଯିମି ନ। ଅଣ୍ଡା ଖାଇମି? ହଏ, ହଏ। ଅଣ୍ଡା ନି ଖାଏ ଗୋ ମା। କାଁ ହେଲା ଯେ? ଥଣ୍ଡା ହେଇଯିବା ମତେ। ହଏ। ସତେ। ନାଇଁ ଦେଖି ଗୋ। ଦେଖ ତ ଭାଇ, କାଇଁ କାଇଁ ଗଲା ଯେ, ଖୁଜି ଖୁଜି ଅଥା ହେଇଗଲି ନା ଗୋ ମାମୁଁ। ଏ ଭାଇ, ତମେ ଗୁଟେ ଠାନେ ନାଇଁ ଶୁଇ କେଁ? ନାଇଁ ଗୋ ମାମୁଁ, ମୁଇଁ ଶୁଇଥିଲି ଗୋ ମାମୁଁ। ହଁ, ହେଥିର୍ ଲାଗି ଖସେଇ। ମୋର୍ ବୋହୁକେ, ମାମୁଁ ଗୋ, ହଁ। ମୁଇଁ ଛେତକା ହେଇକିନା ଶୁଇଥିଲି, ମୋର୍ ବୋହୁକେ ଆଡ଼େ ପଲେଇ ଯାଇଛେ। ହଁ, ହେଥିର୍ ଲାଗି ତୁଇ ଛେତକା ହେଲା କା ଶୁଇଛୁ, ବୁଢ଼େଇ ନେ ଶୁଇତୁ। ସତେ? ହଏ। ମାମୁଁ ଗୋ, ହଁ। ତମେ ମୋର୍ ବୋହୁକେ ନାଇଁ ଦେଖି କେଁ ବୋଲୁଛି? ଆଁ? ତମେ ମୋର୍ ବୋହୁକେ ନାଇଁ ଦେଖି? ନାଇଁ ବୋଲି ପରେ ଗୋ। ସତେ? ଦେଖିଛ ବୋଲେ ନା, କହିଦିଅ ନା, ଏ ଯେ ସମିଆ ହେଲା। ଏ ମାନେ ଦେଖି ମାନଜି ଗୋ। ହେନ୍ତା କା? ହଏ। ହଏ ଗୋ ମାମୁଁ ଢୁଲିଆ ପିଲା, କେନେ ବହୁ ମୋର୍ କେନ୍ ଆଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ହେ ସୁନ୍ଦରୀ ବହୁ ମୋର୍ କେନ୍ ଆଡ଼େ ଗଲା। କେନ୍ ଛୁଆରେ ହେଲେ ଭାଇ ଖାଇ ରହିଥା। ଯେତେବେଳେ ବି ଘରେ ନା ରହିବା ଗୋ ମାମୁଁ, ଯେନ୍ ପିଲାଟେ ଦେଖିଦେଲା, ହଁ। ମାମୁଁ ଗୋ, ହଁ। କାନ୍ କିରେ ଫାଲ୍ ସେ ପିଲା ଯଦି ମୋବାଇଲ ଆନିଛି, ଆନିଛେ। ଦେଖୁଥିବା ବୋଲେ ମାମୁଁ ଗୋ, ସେ ପିଲା କାଁ କାଁ ଯଦି ଚିପଲା, ହଁ। ସେ ଜାଗା ଡୁଙ୍ଗି ଡୁଙ୍ଗି ଦେଖୁଥିସି। ହଁ। ତାର ଅଭ୍ୟାସ ହେଇଗଲା ନ। ସତେ କା? ମାମୁଁ ଗୋ। ହଁ। ହଏ ଗୋ ମାମୁଁ ଢୁଲିଆ ପିଲା, କେନେ ବହୁ। ମାମୁଁ ଗୋ, କେତେ ସବୁବେଳେ ଖାଲି ପାରା କରିଛେ ରସିଆ ମାନଙ୍କର ସାଙ୍ଗେ। ମାମୁଁ ଗୋ, ହଏ ଗୋ ମାମୁଁ ଢୁଲିଆ ପିଲା, କେନେ ଗୁଟେ ନ ରସିଆ ଗୋ ମାମୁଁ। ଗୁଟେ ରସିଆ ନ, ୱାଓ। ରସିଆ ନାଇଁ ବୋଲବୁ ତାକେ। ହଁ। ଓ ମାଇ ଗଡ୍। ଏ ହେ! ଏ ହେ! ଜିନିଷ ଭିତରେ ଲୁନ୍ ରେ ମାରି, ଜିନିଷ ଭିତରେ ଲୁନ୍। କାଇଁ ହେ? ଇନ୍ତା ତ ମନ୍ ହଉଛେ ମାରି ଲଗି ଗୋ, ମନ୍ ଦେଇକରି ଶୁନ୍। ଶୁନୁଛେ। ଏ ହେ! ଧାନ ବଡ଼ କଲେ। ଏ! ଦେଖିଲେ ତମର ସୁରି ନାନୀ ନୁରୁଥିଲେ ବୋଲି କହବ। ହଏ, ହଏ। ସମୟ ହେଲା, ଟାଇମ୍ ହେଲା, ଆଉଛୁ ନା ପୁତା। ଯେ ମାମୁ ଗୋ, ଆର୍ ମୁଇଁ ଯିମି ନ ଗୋ ପିଲା, ମତେ ଟିକେ ନେଇ ଛାଡ଼ ନ ଗୋ। କାଁ ବୋଇଲୁ? ମୁଇଁ ଯିମି ନ, ମତେ ଟିକେ ନେଇ ଛାଡ଼ ନ ବୋଲଛି। ଏ ମା, ମାଝି ମାନେ ସାଙ୍ଗ ନି ହେବାର ନ ପୁତା। କାଁ ହେଲା ଯେ? ଖାଲି ଲେଡିଜ ମାନେ ସାଙ୍ଗ ହେସି। ସତେ? ହଏ ଗୋ। ମା ଗୋ, ଲେଡିଜ କେନେ ମାଝି କେନ୍ଟା? ହଏ ରେ, ମେରି ବିହା ହେବାରଟା ମାଝି। ହଏ, ହଏ। ଆର୍ ଖଟି ନେଇ ଯିବାଟା ଲେଡିଜ ରେ। କେନ୍ତା କାଁ? ହଏ। ଯେ ମାମୁ ଗୋ, ଆମର ଯେ ଦାସ ତାର ନେଇ ଛାଡ଼ ବୋଲୁଛି। କାଁ ହେଲା ଯେ? ସତେ? ହଏ। ମା ଗୋ, ତମେ ହଁ ହଁ ବୋଲଛ, ଠକି ଦେସ। ତମେ ହେନ୍ତା ନେସ ନେସ ଆର ହଁ, ମାମୁ ଗୋ। ହେ ମାରେ ପିଲା ଡ୍ରାଇଭର। ହେ ପିଲା ଜଲଦି ଜଲଦି ଚଲାନ ଗାଡ଼ି ମା ହେରାଉଚୁର। ମାମୁ ଗୋ, ହେ ମୋର୍ ମାମୁ ଗୋ ମୋର, ହେ ମୋର୍ ପିଲା ଡ୍ରାଇଭର, ହେ ମୋର୍ ମାମୁ ଗୋ ମୋର।